ບ່າວໜວດປູກເຜືອກພີ່ນ້ອງ ໄປໄດ້ເຜືອກມາແຕ່ໃສນ້ໍ? ມັນປີນຳນ້ອງເພິ່ນເອົາໃຫ້ຫຼາຍ. ເພິ່ນເອົາໃຫ້. ຂ້ອຍເຂົ້າໃຈວ່າມັນໃບບົວບົກວ່າຊັ້ນ ໄປຖາມທີແລກ. ເບິ່ງເພິ່ນປູກເຜືອກ ຫຍ້າຫຼາຍເກີນ ເຊົາປູກຜັກກໍປ່ຽນມາປູກເຜືອກ. ເບິ່ງປ່າດອກ ສວນກໍເລີຍເປັນແບບນີ້. ຈະເອົາຕົ້ນໄມ້ແບບນັ້ນມາປູກບາດນະ ໃຫ້ເພິ່ນປູກ ລອງເບິ່ງເຜືອກ. ຈະໄປຊື້ອັນພວກມະນາວພວກຫຍັງມາປູກ ມະກູດອີ່ຫຍັງ. ທາງນັ້ນກໍປູກເດ້ ແຕ່ບໍ່ເປັນໜ່ວຍຫັ້ນນະ ຕົ້ນນັ້ນ ສະລິງປິງ ສະລິງປິງກັບໝາກເມົາບໍ ໃຫຍ່ແລ້ວຍັງບໍ່ເປັນຢູ່. ຂະໜາດຊື້ພັນຕອນມາປູກເດ້. ລອງປູກເຜືອກເບິ່ງດູ. ຫຍ້າກໍຫຍ້າແຫ້ວໝູເດ້ນະ. ແນວແກ້ບໍ່ໄດ້ ບໍ່ຮູ້ວ່າຈະເອົາອັນໃດມາໃສ່. ມັນຢູ່ໃກ້ບ້ານເນາະ ເຮົາກໍໃສ່ຢາບໍ່ໄດ້ ບໍ່ກ້າໃສ່ຢາ. ເພິ່ງຈະມາເກີດປີນີ້ເດ້ນະ ຫຍ້າແຫ້ວໝູນະ. ປົກກະຕິປູກຜັກແບບເຕັມເລີຍເດ້ນະ ປູກກະຫຼ່ຳ ປູກຫຍັງກະງາມ ຜັກກະງາມດີ ແຕ່ສູ້ຫຍ້າບໍ່ໄດ້. ອ້າວ ປູກໄປ ເອົາຄົມລົງດີໆນະແມ່ລະ. ບໍ່ໄດ້ປວດແອວ. ມື້ວານນີ້ເພິ່ນໄປຖອນກ້າເດ້ ມັນກໍປວດແລ້ວແອວ. ເພິ່ນປູກ. ເອົ້າ ຝົນລົງມາລະ. ຖ່າຍແລ້ວບໍ່ນໍ ຝົນລົງມາແລ້ວບັດນີ້. ຢ່າເອົາຮາກຫຍ້າໃສ່ເດີ. ປູ ຂູດຂ້າງປາກມັນ. ດຽວໄດ້ມາຖອນຫຍ້າອີກເດ້ນະ. ຊຸມເຫຼືອນີ້ກໍຈະໄປເອົາມາໃສ່ໃຫ້ມັນເຕັມ. ມັນບໍ່ແມ່ນຍຸງລະ ຫີນດັ່ນ. ຄືຊິກັດແຕ່ເຈົ້າ. ລະເປັນປ່າຮົກໄປເບິດບັດນີ້. ໂອ້ຍ ລະບໍ່ເປັນຕາເອົາ. ເພິ່ນເຮັດເປັນເບິດນັ້ນລະ ປູກເຜືອກປູກເຂົ້າ. ມື້ນີ້ຈະໄປສາມເຂົ້າບໍ່ມື້ນີ້? ດຳນາ. ສາມຈັ່ງໃດ ດຳ. ໂອ້ ມັນເປັນຫຼາຍປານນັ້ນຫວາ? ໂອ້ຍ ຫຼັງໂລເນາະ. ເອົາເລັວໆ ດຽວຈະໝົດເວລາ. ຝົນຕົກນະ. ໂອ້ ດຶງຂຶ້ນມາໄດ້ໄໝ ຍອດມັນນະ? ຖົມແຕ່ຂ້າງລ່າງ ຢ່າຖົມຂຶ້ນມາຂ້າງບົນຍອດ. ຖົມແຕ່ຂ້າງລ່າງ. ບໍ່ໄດ້ຖົມເບິດເດ້ ໃຫ້ມັນເປັນຫຼຸມຢູ່. ນັ້ນແຫຼະ. ເຫັນເພິ່ນເຮັດ. ຝົນຕົກ ຝົນຕົກ ຝົນຕົກ. ຖົມແຕ່ຂ້າງລ່າງ ຂ້າງບົນເປັນຫຼຸມໄວ້. ຢ່າເອົາມາໃສ່ ເອົາໃສ່ແຕ່ຂ້າງບົນ ເອົາໃສ່ແຕ່ຂ້າງລ່າງ. ເຫັນເພິ່ນເຮັດຈັ່ງຊັ້ນເນາະ. ລືມບອກເພິ່ນ. ເບິ່ງບ່າວໜວດເຮັດຈັ່ງຊີ້ນະ. ຖົມແຕ່ຂ້າງລ່າງ ພໍ ເຫັນເພິ່ນເຮັດຈັ່ງຊັ້ນ. ຮູ້ຈັກ ບໍ່ເຄີຍປູກເຜືອກ. ກໍເຄີຍໂລດ. ເຄີຍ ຝົນຕົກ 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 ຝົນຕົກ. ໂອ້ຍ ເທິງຝົນຕົກ ເທິງປູກເຜືອກ ເອົາອອກຫຍ້າ. ເບິ່ງເດີ ອີກ 11 ຕົ້ນເດີ ເອົາມາໃສ່. ເທິງຝົນຕົກ ທັງປູກເຜືອກ ພີ່ນ້ອງເອີຍ ບ່າວໜວດ. ເພິ່ນຈະໄປດຳນາອີກຕໍ່ວ່າຊັ້ນ. ຂອບຄຸນທຸກການຮັບຊົມນະຄະ ຄລິບໜ້າເຈີກັນໃໝ່ຄ່ະ. ສະຫວັດດີຄ່ະ ສະຫວັດດີຄ່ະ.